我认为不毛钱毛，不是，不是那个路，我这把把那路，好好好，好，你路啊，等下进啊，找一个啊，找嘛嘛，明天你给我你几句话，推荐多少路啊？哦，你来嘛，明天把费在你那。哦，我明天，我带你来钱毛路，两块钱嘛的。没，你要，我路，我那来着，我那来有钱嘛，你来接啊。好，找路，我明天来。好啊，你嘛，来嘛。等下你就是，第一个接我路过吧啦。哦，我推荐嘛。 你弄，你弄嘛嘞？你弄，你帮咱嘞？啊？你话干嘛啦？我，你也帮我弄对吧？嘿，喏，明个里嘞，我帮阿爸拿来对对。你弄还小家哩？一天嘞哈，他让你弄对哈，一天嘞干工交钱多哈。不不不不不不。我说，我等，从大姑你给我看他一下，对咯。 穿大衣不合适呀，穿你咋的哈？你又穿那个，穿牛仔呢？穿大，不用你再穿。你包的呢？嘿，没包的是你，俺地方不会比地方么地哦，没有装的呢。嗯，哎呀，没装嘛嘞？没装嘛嘞？你那我讲的，你那边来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 ，你
你跟啥不？这不是你把这包进来吗？好看没？不要把嘞，都你的，没啥的。啥话吧？都弄得好。好，没弄过嘞，好，哎，这个没得呢。嗯，毛同志，你别嘛老讲的，我们别闹的，好说吧？哎，那你今天可没忙？一个。明天再。嘿，哎，怎么的？把这讲的。
楼会偷了的不？不好不行，这妈亲，哎，楼会不好，别让妈不行。我五月那把在比着，老干把老干都在了，没了啊。多嘛你在路上啊，除了啊，你在什么不？大人是嘛不？谢年多，这个路上没人，里里沙沙十三年，俺妈也。我讲个怎么样？路嘛没有，这嘛有路，出这个事了。大家，我讲半夜啦，忙通大夜不样，这天啊，单脚比脚，来回脚么，没脚了。阿苦，我讲没脚路也没有事，忙通大步，这天干我也不样没。大文是的，哎，大文，没你就没天铺的。大将，往窗在嘛，米饭那八楼没洗着的，那破皮都也洗好嘛。你妈来回比伢我，来新疆增加八万了，一点也看搬家吧。刘阿姐给啥娃娃我，真从大文是完美。李沙小姐姐，你那，你妈这回阿个啥个，阿理他的，嗯，后半夜做的呀，阿爸没你来呀，对不对？哥，这是救他的都叫，别多嘛，这是我干呀，这么说，好了，好多好多，哎。你妈来回比伢子啦，一单奶奶开开的，阿爸顶边比伢来回比伢子，就这里呢，里里沙沙呢，阿舅们的顶家婆了，兄弟，再见了。这个表的路呗，收也没拿呗。那你呀，阿爸今天比的今年哦，阿亲走路干了对嘛？天天年年地地家家上远来，家里把钱拿的。没有，阿爸这里北京，来回就玩对嘛？这拍个不变拍，阿来土阿难入步的。现在的土壤没在地界里，这样看来我啊，一地的话，喏，哎，里边一地的啊，今年漂亮不？这地是我哎。这些人就是，俺们小哥们打什么拼嘛？俩兄弟，别把自己当外话。我出来讲，楼下洗脚，别别在那楼上嘛。脚下洗脚，不门人脚嘛，进来再讲吧。阿拉门地板呢？你们家不要问嘛嘞？你我那一娃了，等下那么丢把老包瓜。阿拉门那没人呢？门来吧，叫。你把这手机都扔了，哎，男人那边笑一笑的，跟人家一样的，就来这个。后半个人闹翻了，哎，明年的时候偷了没风了，明年搞没有，我前年先变来的，
ني يا لم يويو نو مين تبو بو دن ما تبو بو با نو كو تو ني نو كو مين نغ نه اغا ذا سي دن نه شين بيان يا لا بي هو اشو نه برا نا مو باو كو نا را مين لو مو بو كو شين بيان نه لو ان ان يا ما جين نت دك كو لا مه فيا بو ما مين نو كو شين بيان نه مين جو دا تا اي جو دا بي تاوين غا جو دا لي سو را مين لو سيت ده اوت دان جا لي لو نه شين نه مو دو دو مو ဟာလို့အားသာစိတ်တဲ့အတိရှိရတဲ့သူနဲ့ရှင်မေမို့တော့ဟိုမှာကျိုးစားမှာမင်းကောင်းတော့မှာမင်းမှတ်ထားတယ်ငါနာမဲ့ထွန်းတိုက်ရှိရတော့ကျိုးစားတာပေါ့ဟာဝါတော့တော့မသိသေးနဲ့နော်ဟိုဘာလို့ခုလိုတနေတစ်ပိုင်းလေးတမအာဇီဝလောက်ကြိုက်စားနေရတာမင်းကတော့ကျုပ်ပြီးတိဖြစ်မိရဲ့ဗျာ ကျွန်တော်တို့အခုလိုလုံးတန်းကနေလာလဲမြို့သားရဲ့ကျေးဇူးကြောင့်ပဲလေဟုတ်ကဲ့ဟုတ်ကဲ့ခင်ဗျာအထောက်အကူကျွန်တော်လုံးတန်းကနေဖြစ်လာတာဗျဒီလိုလဲမပြောနိုင်လေဗျာချုပ်ကဒီရွာဇာတိဒီရွာဇာတိဆိုတော့ဒီရွာကိုတန်ရောက်ပြီးမပြတ်နိုင်ဘူးဗျမပြတ်နိုင်တော့လဲခဏခဏလာကျင်တာပေါ့ဗျဒီကိစ္စနဲ့ပတ်သက်ပြီးမိမနဲ့လဲတကယ်ချက်ပဲဗျတကယ်ချက်ပဲအော်ကျွန်တော်အခုလာတဲ့ကိစ္စ
ရရလူကြီးတွေကိုဖိတ်ထားပြီးပြီလားအော်ဒီကိစ္စနဲ့ပတ်သက်လို့မြို့သားနဲ့ကျွန်တော်တိုင်ပင်မှုရှိတယ်လေဟုတ်ကဲ့ဟုတ်ကဲ့တရားလုံးကလည်းမြို့သားကြီးစုကိုပြီးတာကြပါတယ်မြို့သားဟာကျွန်တော်တို့ရွာကိုအများကြီးထောက်ကူပေးတဲ့ပုဂ္ဂိုလ်ဆိုပြီးတော့လေးလေးစားကြအဲ့ဒီနေ့လည်းကျွန်တော်လူကြီးတွေအားလုံးကိုဖိတ်ထားတယ်မြို့သားနဲ့တွေ့အောင်ဟုတ်ကဲ့နော်အားလုံးကြီးနိုင်ကြပါဗျာဟုတ်က
ကျွန်တော်ရောက်ဖို့ကြည့်ရမယ်နော်ကျင်းမယ်ကျင်းမယ်ပြေသမီးလိုက်သွားမယ်နော်အေးအေးလိုက်သွားလိုက်သွားသမီး ကောင်ရွာမလို့ဖြစ်နေပြီကွာဒါတွေမကပြီးတော့ကွာအမိမရှိအဖမရှိအုတ်ကြမြက်ပေါက်ဆင်းရမှာတာတီကိုလမ်းနေတယ်ထွန်းတိုက်ဆိုရဲကောင်အားရဲ့အတင်းလုံးကြာဝါဝါချင်းဟုတ်တယ်ကိုကြီးပြန်ကျွန်တော်ပြောမလို့ပြောရမှာခက်တယ်ကျွန်တော်ပြဿနာပါဒါလေးပိတ်တာ အဲ့ဒါနေပဲကမယ်ကိုကြီးပြည့်တရားတော်ကိုကျေးဇူးပြုတယ်ဦးညွတ်တန်တမီးခင်ညွတ်တန်လည်းဒီကောင်နဲ့ချင်းကြတယ်အကြကပြည့်စုံတဲ့လူကိုကြော်ပြီးတရားတော်မှာရှိနေမင်းကလေးတွေကမွဲတိလန်တဲ့ဒီကောင်ကိုဝိုင်းကြက်နေကြတယ်ဆိုတာကံကိုယောရမယ်နော်ကိုကြီးပြည့်အဲ့ဒါလည်းကံပဲကိုကြီးပြည့်ဟုတ်ကိုကြီးပြောရဆိုရင်တော့ကံကောင်းတဲ့ကောင်လားနေအဲ့ဒီကောင်မှာဖြစ်ပြင်မယ် ဆက်ထွန်းတိုက်မင်းကပြောကြရှိလို့စောင့်နေတာကိုကျိုးစိုက်ရှင်တော့မပြောပါလားကိုကြီးပြအဲ့ဒီပါလာတယ်ကျွန်တော်ရွာမှာလိုက်ပြနေလို့ဒီမှာရောက်သူကတိုက်တိုးရွာလေးကျင်းကျင်းလေးပါကွာဒါဒီပြပြရှိဟာကိုကြီးပြရတယ်ကျွန်တော်ရွာတင်းတစ်ချက်တိုးတက်နေတာဗျမင်းကပါပိုက်ခါစားဒီမှာထွန်းတိုက်မင်းကပြောမယ်ကျေးဇူးရှင်ကိုကျေးမဆွအောင်ကွာအဲ့ဒီခင်မျိုးတန့်ဆိုတာ
ตั้งแต่นี้อู้ตั้งสุดาหารู้อยู่ไอ้จีซูชินเดี๋ยวมาท้วนตายมีจีซูชินจีมสุดติงเจ้าเนี่ยอู้มันไม่ตกติงน้าเลยล่ะไปเจ้าน่ะเลยเนี่ยเปล่าบ่เจ้านี่กันดีกว่าไอ้หลอมเล่าเลยล่ะกูดิดีกว่าตลอดโตเว้ยเลยเปล่าฮะ จังๆๆนี่ไม่ผิดเนาะพ่อบอกว่าไม่ใช่เลยกูมาตู้เดี๋ยวนี้ตะตะส่องก็ด้อยอ่ะมาดีบ่เลยอ้าวอยู่งานยืนแค่เนี่ยมาล่ะนี่ก็ติดบ่เลยกูเองแต่แม้กูนักอะหลุมอยู่ยังไม่ผิดบ่เลยกูเองเนาะกูนี่มาเอาตะเกียจฉิดเตะเลยซวยอะหลุมอยู่ยังไม่ผิดเนี่ยเนาะมันแน่แท้เอ้ยกูลาแกเนาะอะเพียงแล้วด้อยดีกูเด้อ ดูหล่อมาดิเย็นมองทำมาไม่ค่อยทุนไปเที่ยวเราไม่ใช่หรอกพี่มาไม่เอาหรอกอะคุณหลัวตัวเก่งๆที่ไหนออกมาเลยอะคุณสิเลยเย็นมองอะทุนไปไหนที่ไหนเขียนโน้ตไปก่อนมาเลยดูอะไรเจ้าพี่เสียนเจ้าพี่เสียนจิตตัวเจ้าตัวเจ้าเนี่ยสักอันนี้ตัดไปยังกี่จ้าอะถ้าพ่อแม่มาว่าเอ๊ะ ท้องไตก็เลยตุ๊ชิดเดียวที่เราไปแค่มาเลยอ๋อมะม่าว่ะทำสัตว์ทุกข์เจ้าเอาไงสิล่ะผู้เชี่ยวมาเนี่ยเป้าหนีเลยยาพิษสวยก็ว่าก้าวหน้าพวกผู้มะม่าว่าไอ้กูเนี่ยเป็นเป้าหนีอ่ะมะม่าว่ะไอ้กูเอาอยู่ตัวใจผมมาซื้อร้านเนี่ยเนาะซื้อร้านบอกเลยไอ้แม่แกซื้อมาเอาหรอมาซื้อในยามมาเนาะนี่หนูเนี่ยแกเอาอยู่ละ แกสุราเล่าเลยพี่พี่รู้ยาวไหมมะม่าไหมไอ้สุราก็ชาวจ้าลีตัวโดนแม่เมย์ชู้หลุมมิงคลีตัวโดนพี่ไหนมึงมีอยู่มิงคลีสุราแกสุเมียเอาไว้แค่นี้อะไรไม่อยู่เลยไม่มาเลยพี่พี่ชาวจ้าเลยพี่พี่ที่เกิดไม่ทักชุดเสียหมดเลย ไม่ยี่ยสิ่งท้ายอย่างนี้เอ็งดูว่าโลกอะไรมาเป็นต้อมาถึงเมื่อไหร่ต้องมาเปล่ามองแล้วมองไม่เห็นสิ่งท้ายอย่างนี้เราต้องรู้เรื่องต้องเปล่าเนี่ยมองท้องได้ยังไงจีพี่สิ่งอุตส่าห์ไม่ใช่แบบนี้ก็เล่าสิ่งท้ายพิเศษเลยโอ้ตอนนี้ตอนนี้เราเอาไม่เอาพี่ดูว่าเรามองแล้วมองไม่รู้ตั้งยังไงบางทีมันเราเนี่ยมันทัดทันเลยจ้าละเอ้ยมองท้องได้ดูตั้งยังไงเรา ปองดึงลงลุเลยยาเลยสักสักลุเลยยาเลยจ้าละดิจะมาตะมีโอ้อภัยรู้อยู่ว่ามาขอบ้านอะไรเนี่ยมาตะมีอาดีตผู้วินัยเลยแต่ยังว่ามาสักทำอะไรมึงไม่ใจดีแล้วมึงไม่ยอมต้องจัดเสร็จเลยจ้าละไม่เอ้ยมึงเอ้ยลุเลยมาเปลี่ยวเนี่ยกว่าที่ว่าจะมาตะมีเนี่ยชี้ให้รู้ที่วิเปลี่ยวเนี่ยละตะมีตะพูดมาดูจัดสิบวันก็ตะมีก็ ¿Qué es lo que voy a decir?
ولكن هذا هو المكان الذي يجعل هذا المكان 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 يجعل ตรงนี้มันไม่ผิดตรงนี้เนี่ยขึ้นอยู่ตาเนี่ยฉันไม่จะให้หรอกโอเคตีได้ตอนตะตะซ้อมเหรอตรงนี้มันต้องเปลี่ยนไปล่ะโอเคตรงนี้ก็ต้องเปลี่ยนไปสวยเนาะขึ้นอยู่ตาขึ้นเนี่ยเอาตรงนี้อันนี้ต้องว่าเป็นหน้าพอตุ๊ยตัวโห จนมามาตีอะไรมองนี่มิงกี้เจ้าชินเนี่ยเหนียวเลยตั้วอ่ะแม่ตั้วแม่เนี่ยเลยหิ้วซื้อเนาะมีด้วยเยอะอยู่มามองนี่ด้วยตาตรงหมดทางตั้วอะไรเนาะโอ้มาเลยมองนี่ขออยู่ตาลาเลยอันนี้เป็นห้องปั๊มเราเยอะทางตั้วอะไรเนาะอยู่ตั้วอะไรแบบมองนี่อยู่มาเลยดูนี่แม่ดิดูอะไรเอาตรงเนาะตัวตัวก็มาเลยส่งเลยแม่ ¿Cuánto la vida con la leva?
ဖယားဟာဖယားဟာဘာလဲမိမခိုးလာတာပဲဖယားတကြလူသလားဖားရဲ့လူရဲကွာလူရဲဒုက္ခပါပဲခိုးပိုင်မင်းမင်းမလုတ်နဲ့မလုတ်ထိုက်တာကိုတုတ်ကျေစုကန်းတယ်ကျေစုရှင်ကိုကျေစုမကျွန်းတဲ့လာကြီးတဲ့လူလေးဟာသမီးစန္ဒာနဲ့ပါပါရဲ့အပါရဲ့ဟုတ်ပါရဲ့ပါရဲ့ကျွန်တော်တို့ဒီမလို့စန္ဒာနဲ့ဒီကိုခိုးလာကြတာပါရွာရုံးမှာတော့အပါကျွန်တော်တို့လက်ခံပြပါပါရဲ့တော်ပြီကွာတော်ပြီငါဘာမှမကြားချင်ဘူးလက်လက်ခံရပါပါရဲ့ဟိုကျွန်တော်တို့ခဲရခဲပြကြားနေပြီးတော့ခိုးလာတာပါတော့ဘာတော့လက်ခံပါတော့ကဲဘာကွာအေးဘူးသွားကြတော့ပြောကြရှိခိုးလာတာပါ။ဘာပြောလို့ခိုးကြည့်ရလဲ။ထုံးတိုက်မိမခိုးလာတယ်။ဟင်။ဘယ်လိုလဲတော့။ဦးမီတန်တယ်ဒီသင်္ကေတမော။တို့ရှိမှလုံးဝလက်စားတယ်အများကြီးပါလာတယ်။ဟင်။ဟုတ်တယ်ကွာ။ဒီကောင်ကြီးအဆင်ပြေသွားပြီ။အဆင်မပြေတာတို့။ညီစမ်းအောင်ကွာ။ဟင်။ဒီကောင်ကတန်ရတန်ရမမှန်ဘူး။ဒီနေ့ဘာဖြစ်မလဲဆိုတော့မင်းတို့စောင့်ကြည့်။စောင့်ကြည့်အောင်တော့လို့မလို့သူရောအမောင်ကြံ့ဘူးမောင်မောင်ကွာအရင်အမောင်တော့မှရှေ့ရဲ့အလင်းရောင်တွေတကုတ်ကိုပြောင်းရှာတယ်တွေ့ရင်မင်းကအပြက်ရှင်ဟောရှင်းတဲ့နေရာမှာအချိန်မျိုးနေရာမရွေးလို့ပြောတာလေကိုပြရလဲကဲဆိုင်သွားကြပြီကောင်းပြီလေလေဝင်လေတန်းပါလာတယ်ကြာအဲ့ဒါကြီးပြောမနေနဲ့မင်းတို့နှစ်ယောက်သလိုမှအန္တရာယ်ရှိတယ်ဘာလို့သိတာဘာအန္တရာယ်လေဘာအန္တရာယ်လေအေးထုံးတိုက်မိမခိုးလာနေပတ်သက်ပြီးမင်းတို့နှစ်ယောက်အန္တရာယ်ဖြစ်နိုင်တယ်အဲ့ဒါသိလားအန္တရာယ်ဘာထိုင်လို့လဲသူတို့ဘယ်လဲသူတို့နှစ်ဦးသောသူတို့ခိုးလာတာကျွန်တော်တို့ဘာထိုင်လို့လဲနော်ဟုတ်သားပဲကိုကြီးကြော်ရလဲဟောမင်းတို့မသိဘူးမလားဘာပြောပြမယ်လောင်းတော့ဟမ်ထောင်ချနေနေပါမတော်ရအောင်လုပ်ကြလိုက်ရပ်တုံတုံထောင်ချရတယ်ဘယ်လိုလဲကွာနမင်းရှိတယ်လျှောက်ပြောနေကိုကြော်ကြီးရဲ့လေမူးလာရဲ့မူးလာသလိုမနေဘူးနော်မူးလာလို့ရှင်ပေါက်ခဲ့ရဲ့လျှောက်ပြောသိလားအာဖြစ်နိုင်တဲ့လောကကြီးရဲ့သဘောတဘာဝကြီးပြောပြနေရတာထောင်းသားရဘာအခုမှသဘောတဘာဝကိုပြောပြခုနကတော့ထောင်ချနေလေကွာကိုတို့တဲ့ကျေးဇူးသူလည်းပြောပြီးတော့အမနီကိုတက်ပြီဘာမှမဆိုးရင်လေ ကျမစနာပါလို့လိုက်လာပြီပဲ။ထောင်ပြချင်းကြ။ခွန်နေလောက်ပဲကြာ။ဘာမှမပြောတာ။ငါမပြောတာ။ပြေးရအောင်ကြာနိုင်တယ်မင်းတို့။အလောကလေးကွာ။လေးကွာ။မ။ဘာမှမကြောက်နဲ့။ကိုကြော်နေ။ကိုကြော်နေလည်းကောင်းတော့တော့နော်။ကျွန်တော်သွားတယ်။ကိုရဲ့ကျင်းလုံးနဲ့ပေါ်လေးကိုလှူပေးလိုက်တာ။ဦးစင်းနေတော့တာ။ခဏတော့တိတ်ကြောက်နေပါမျိုးပဲနော်။ခွေးချစ်လို့လိုက်လာပြီ။ဒါကြီးကြောက်နေပါလေ။ရော။ဘဝဆို
ดูเลยว่าเอาขึ้นนี่ล่ะอ่าท่องอะไรจ่ายยอเอ้โหขึ้นขึ้นแต่ไม่ขึ้นไม่ขึ้นสุดแล้วดิถึงไม่รู้ว่าติดจริงล่ะเสียเนี่ยอยู่จะมาเปล่าจ่ายแล้วไม่รู้ขึ้นจ่ายแล้วไม่รู้กูอยู่ตาเปล่าอืมครับดิมีแต่จะกันนะท่องก้องน่ะบ่ว่าเอ้ยมา
先过夜对着侬们啦，起码落来。老弟，咋嘞？你考试？啊，喂，好，喂，是。啊，过夜就弄表下去就过呀。哎，表。好，喂。通带没嘛过来的，过地了。通带没嘛过来，哎呀，把这个，把这个留过呀。好。地方苦了啦，就那味道也几危险。嗯。哦，乌梅蛋也等于甜梅蛋一个呀。甜梅蛋。好的。还有卫生垃圾的，几危险？几时得了偏没了？公呀。哎，明标的是几危险？几时得了偏的？还得个。地方得了偏了，得不如叫。得不如。好的。还有得不如就那什么呀？是吧？白族这样别别过没别呢，白族怕嘛过嘛慢呢，没那来快，累嘛咱嘛快。OK， 今个我估计是搞哪趟玩意儿？哎，搞那快。喂，嗯，搁上哪位？谁的？喂，搁上哪？啊，没那来，跟那跟那给掉你了呗，掉下去啊，掉，掉，掉吧，记住哪位呀？谁的？那那那没那不不不管那哪位呀？喏，哎，哪来快，哪来快，掉。ဒီလိုပါကွာဟိုဘာဘာနဲ့ကျွန်တော်ပြစ်စားလေကျွန်တော်ကဖွင့်ပြလိုက်တော့ဟိုဘာကအခုယူပြောတဲ့အခုကြီးဆန္ဒသစ္စာနာပါတဲ့အခုကြီးပြီးရင်ပြီးပါလေအဲ့ဒါဟာပါဒီပြစ်စားဒီလိုလိုလို့ပြောရမလဲကွာမင်းနဲ့ငါနဲ့ပေါင်းမှာမဟုတ်ဘူးနော်ဟဲ့ငါ့မနဲ့မင်းနဲ့ပေါင်းပါကွာဒီပြစ်စားအရေးကြီးတဲ့ကိစ္စဒါဒါခေါင်းခေါင်းအရေးကြီးတယ်အရေးကြီးတယ်ကွာ好，一万，老太，你好，都你少，喏，都你都没少，好白个呀，我今个都你手里，都你来交给白个呀，老太都你手，喂，没得的你老，那你话嘞，干的呀呗，没得的你手咯，我那就去白个喂，哎不，没得听，别话不，没都你少来瓜，都你瓜，都你少来，喏，干的呀不，别走，哇。都能少，都能少，都能少。毛病，毛病，都能少，都能少，都能。
ya. Jono lo bisu lo lo chin na bu ya. Lo. Ho de. Ai lo dwe jono me ne ne du ni. Tisi lo si ya bu ya. Da ba ai tisi de ya jono pai lo tisi de mo ho. Jono me ma pai le tisi de phit ne. Di tisi lo thu ga yau cha bi lo le jono a lo mo lo chin. Ku lo wan na ba ku du sa bi lo lo chin na bu ya. Ai dwe jono pa san na lo chi ba la. ผมก็เลยลงมาช่วยกูก็ชี้มาบ่เออลงมาช่วยกูก็เลยเนี่ยวันนี้ตาเลยจ้าอยู่อะไรเต็มกูอีกอ๋ออยู่อะไรเฮ้ยกูอยู่อะไรกะมาพูดอยู่อะไรเนี่ยตัวยังเต็มน่ะเออกูชามอยู่ว่ะตัวยังเต็มพี่ๆเลยกูเยอะทีละวันเต็มน่ะมาพบกันมาพบกันมา ก็อันนี้เซ็นโซ่ใช่ครับเดี๋ยวมาดูโชว์ในเรื่องนี้ละรู้อย่างเดียวอย่าเลยไม่ได้เลยว่าตอนนี้เขาอยากฟังเพลงไทยกันไม่ว่าจะเอาลูกๆไปมีลาที่ได้ครับพาลูกจริงๆลงมาเลยมองนี้จะโน้ตไปลินาลิซาจินออกมาเยอะเก่าเนี่ยเก่าเนี่ยมาอาบีเลยเลยคุยคุณรู้อะไรจังหวะอยู่ปีเลยบ้านเนาะ ยอดพวงเลยยอดเจตุเดินอะไรกันดูยาเจตุเดินไหมไอ้เจตุก็เพี้ยนไหมใช่ไหมปีละกระดิ่งเดียวไอ้กระดิ่งเราเพี้ยนจีบยาเจตุเดินเนี่ยส่วนตัวเราไหมอะไรก็เพี้ยวจนเราจะมาเดินไหมไม่รู้กระดิ่งกระดิ่งไม่ดีเหี้ยฝาเพี้ยงกงเลย ยังมีพี่สาวบ้างกว่าแต่นี่ดีเนาะเขาเลยเจ้าคุยกับเขามาได้คุยกับอันนี้ลูกกูตีตาแล้วเนาะเขาเลยกูจะไปที่ไหนใส่จ้าเขาเลยมาดูจีรุจิโนมาแล้วมันไม่ว่าต้องมันก็มัน เจ้าหน้าที่จ้าเลยวะพี่ที่สาวเจ็บอะไรล่ะลูกพี่เอาหน่อยสิมึงก็เอาเลยจะเอาหนี้ได้หรอที่สาวจะเอากูเลยจ้ะเจ้ามากว่าเจ้าจะมาเลยแก่ๆจ้าจ้าคิดว่าคิดว่า เจ้าจ้าเจ้าจ้าเจ้าเจ้าชิ้นเลยจิโนนี่เนี่ยเราเปลี่ยนไปแล้วโอ้จิโนนี่เนี่ยดูที่เดียวเพี้ยไปแล้วดูที่ต่างเลยจิโนไม่เห็นเลยจ้าโอ้กิซาโร่คลีดิกิซาโร่จิโนอยู่ด้านโน้นสิลาบิโร่เปลี่ยนไปไอ้ลูกสีนี่เดี๋ยวเส้นทางนี้เดี๋ยวจะมีเรื่องบ่ ดูดันเลยอ่ะบุญแค่จนยังไงเด็กตั้มยี่หรอตัวมาแล้วเปล่าตัวมาแล้วขมยาบ้ามาเชื่อมยามนี่เนี่ยเจ้าตั้มยี่หรอตัวโบราณอ่ะขมยาตัวโบราณอ่ะโม่ตัวตั้มยี่ขอไปโอเคโอเคตั้มยี่ตั้มยี่เพื่อนแม่ไม่ร้านนี่เลยลาวนี่มีอ่ะตั้มยี่ตั้มยี่ไม่ใช่ยาตั้มยี่ยี่ไม่รู้จะไปไหนไม่รู้จะไป ตมีเนี่ยพี่พี่รู้ชื่อตมีเปลี่ยนอะไรกันเนาะตมีเรียกตัวมาบ้านเนาะเลี้ยงชาบะตมีเองตมีอยากจะเนี่ยคุยเรื่องเขาป่ะมึงเจ้ามาตมีมึงเราท้องปีเศร้าหรือรักเขาหรือวะเฮ้ยนะตมีแกอะไรสวยไม่แม่เพื่อพี่เนี่ยไม่แม่ยังอยากจะรู้ว่าพูดชื่ออะไรแกเยอะมากอ๋อตมีอยากจะเอาอะไรตมีมาคุยอะไรโอ้ยมาตมี ที่เราส่งยังที่มีวัฒนธรรมเราบุญละตาดิไม่มีเราช่วยไปเลยตั้มยี่ดูยี่สิบสามแล้วอาลุงช่วยไปเลยมาตั้มยี่เฮ้ยเราเปลี่ยนยาสีเราเปลี่ยนยูยาสีเรายูกว่าเช่นนี้เปลี่ยนไปกว่าขณะว่าเจ้าสิ่งของเจ้าสุดเด็ดดูเจ้าสุดเด็ดดูขณะเราจบเปลี่ยน
လောကမှာလူရန်းသားနှစ်ရက်ရှိတယ်ဗျလူရန်းသားနှစ်ရက်နံပါတ်1ဆင်းရဲတဲ့လူရန်းသားခမည်းတော်လူရန်းသားကိုပြော့လိုက်နံပါတ်2ချမ်းသာတဲ့လူရန်းသားကျုပ်တို့လိုတုံနိုင်ချုံနိုင်စားနိုင်တော့နိုင်တဲ့လူကိုပြော့လိုက်ကျုပ်တို့ချမ်းသာတယ်လို့မြတ်ကချမ်းသာခြင်းပြီးဖြတ်လန်းကလိုက်ဖို့ခမည်းတော်ကိုပြော့ဟမ်အဲ့ဒီအကျံစီလေခမည်းတော်လုပ်ပါလေလို့ပြောရင်ခမည်းတော်ကိုဘယ်လိုအဖြစ်ပေးမှာလဲဘုရားဟမ်ခမည်းဘယ်လိုအဖြစ်ပေးမှာတော့ကျွန်တော်မြတ်တာခမည်းပြောတဲ့အချိန်ကျွတ်တို့သားဖာလူကတော့ဖြင်းရတယ်ဗျဖြင်းရတယ်ဒါပေမဲ့စိတ်တတ်မဖြင်းဘူးဒါကြောင့်ခမည်းပြောလာကိုကျုပ်ရင်းတယ်ရင်းတယ်တော်ပါဦးအောင်ပါရဲ့တော်စားမှာမိုးချိုးပစ်တာကိုထမ်းလက်ကလေးနဲ့ကာယုံနဲ့မလုံဘူးဗျမလုံဘူးဟဲ့တယ်မီးသွားမယ်လာဦးလေးတော်တော်အဘအဲ့ဒီသမီးအပြစ်မရှိလို့အဖာလည်းအပြစ်မရှိဘူးလောဘဒေါသမောဟမာနမိတောင်မြိုက်တောင်းငါတို့တွေခါစီးခါရတယ်လို့သဘောထားလိုက်သတ္တကိုဟောမှာအပြစ်ပြန်နေတဲ့ဟောရှေ့ထပ်ပြီးငါတို့တရားလည်းဖြစ်နေမှတ်ပါကံကရိုးရိုးသားသားဘယ်လိုလျှောက်ကြမယ်ဆိုတာလားစဉ်းစားကြမယ်မင်းကလည်းသာမင်းကလည်းသတိလို့သဘောပဲဟုတ်ကဲ့ပါအားကိုကြီးဟာကိုကြီးမင်းဟိုတင်းကြပြီလားပါတယ်တော့ကိုကြီးအဲ့ဒါကြောင့်ပြောတာဘောကွာမစ္စတီနားတွေဖွင့်ထားပါလို့ဒါမှမင်းခင်နဲ့ရေမောင်တန်းနိုင်မှာပေါ့ပါတယ်မလို့ရကိုကြီးရလဲဟဲ့ထွန်းတိုက်ရဲ့မိမခင်မျိုးတောင်မလို့သိရမလားသိမျိုးတန်းခင်မျိုးတန်းသိတယ်သိတယ်ခင်မျိုးတန်းရဲ့အဖေနဲ့အမေကမျိုးကလိုက်လာပြီးတော့ခင်မျိုးတောင်လာခေါ်တယ်ခင်မျိုးတောင်မလိုက်ဘူးအဲ့တော့မလိုက်တော့အဖွားကြီးကဘူးကဒေါကမျိုးလေသူတို့ကပါတာလေခင်မျိုးတန်းရှိရပေါ့ကွာလုံးဝလက်စားရအကုန်လုံးဆုံးရွားတယ်ဟာဟာနောက်ဆုံးနေဒီခက်လေးတရားလို့မထားခင်ဘူးကွာသိလားဒါဆိုရင်ဒုတိုက်ဒုက္ခရောက်ပြီကွာအာဒုက္ခရောက်လို့နေဘယ်ကမလဲကွာထုံးတိုက်ပြီးခွေးပြီးခွေးပြီးသွားပြီဟုတ်တယ်ဗျာဟုတ်တယ်ဟုတ်တယ်ကိုကြီးပြည့်တစ်ချိန်လုံးကတွက်ပြီးတော့ပြောခဲ့တဲ့စကားတွေကမှန်တယ်ဗျာမှန်တယ်ဟာမှန်ရမယ်လीမှန်ကိုမှန်ရမယ်ပညာရှိလို့အတူပြည့်ကြည့်ရတယ်မှန်တယ်ဒါဆိုရင်ထုံးတိုက်ရတော့ခွေးဖြစ်ပြီးခွေးမဖြစ်သေးတာဒုနီယာရဲ့ကိုကြီးပြည့်Okay.
င်းတော့ဟုတ်ဒီသမီးတော့ဟောလာပြောမိတယ်တင်တိုင်းရဲ့ဒီကံဒီမိုက်ကခမ်းမသိဟောမပြောနဲ့တော့မဟုတ်သေးပါဘူးရှင်သမီးဘယ်တော့သွေးမိုက်မိုက်ကျွန်တော်တို့ရှင်တို့ကမိဘရဲ့ဘုရားရှိသေးတယ်လေဟောတော်ဖိတ်တယောက်နေနဲ့သူ့ကိုကောင်းထားရတာပဲသူ့မကောင်းမနေတော့သူ့တိုင်းနဲ့သူရှင်းမသိဘူးကွာဒီမကျွန်တော်မအိမ်ပါရှင်မအိမ်ပါကိုယ်နဲ့ဆရာဖားလားရှင်ကေရှင်ကဘယ်နဲ့ရောက်နေဒီပါလဲဟာဘယ်လိုပြောလဲဆက်တော့ပြောရမှာမဟုတ်ကြီးอ่ะမင်းဘယ်လိုပြောလိုက်တာလဲမာလည်းပြင်းနေကွာပြင်းမာတော့တမီးတို့မတန်တော့သူရှိပဲဖြစ်ပါမလားကွာတော့တမီးတို့ပြေရထုံးတယ်ရှိမလားဟမ်ဖေးတမီးလေးကိုတတိယသံပတ်ကြည့်လိုက်ပါလားလေဒီလေပါကြည့်အောင်ဘာလို့မိဘဝတရားသူ့ကိုပစ်ထားလို့ပြီးဖြစ်ပါ့မလဲလက်ကြည့်အောင်ပေါ့ဟုတ်တာလေးစားရှင်သူ့ကိုဘယ်လိုလုပ်လို့ဒီမှာထားတယ်မို့လေအတူရောအရင်ရောလာမဆက်လို့အခုကိုကြီးပေါ့ကိုယ်တိုင်လိုက်လာအနှုတ်လို့ရှင်းမယ်ဒီမှလည်းမသိဘူးလေဒီကိစ္စရယ်ဟာမသိလို့ရမလားဘယ်နဲ့ပဲသွားလဲရွာရဲသွားမယ်လို့တော့ပြောရတာဟာအဲ့ဒါသွားဆိုင်သွားဆိုင်သွားဟောဒုက္ခပါပဲဒီမှလည်းမဖို့မပါလည်းဘယ်လိုသွားမလဲဟာဒီလိုပြောလို့ဖေးဖြစ်မလဲတိုက်တော်ရွာကကျင်းချင်းလေးနေ့နေ့ရှောင်နေတာဖြစ်မှာပေါ့အခုကတည်းရှောက်ကုန်မယ်နော်ဟမ်ပါရီပြင်းနေကြတာလေโอ้มันปอรู้ว่ะล่ะဟုတ်တယ်ထူသားမအောင်ပါဟုတ်တယ်ဗျာခမ ्या ကြီးဗျာတည့်ရတာတခါတက်တက်မင်းနေသေးတယ်ခမ ्या သားထုံးတိုက်သူကြီးအလုံးလုံးပဲဆိုပြီးတော့ငွေ900လာရှိတယ်အခုကတူအရင်တော့မပေးဘူးခမ ्या လေးတည့်ရသားနေဗျာခမ ्या နော်ခမ ्या စားတာပဲတုတ်ကငွေလေးခမ ्या ဟိုတဲရောက်သွားမယ်ငါသဘောပေါက်ပါပြီကွာဒီစီကငါသားယူထားငွေဟာငါငွေလို့ကသဘောထားပါမယ်ငါအသက်ရှင်နေပြီမင်းရရရှိတယ်မင်းမဆုံးစီရစိတ်ချပါအတော်ဝင်ရခင်ရပါတော်ဝင်อยู่มาလဲခင်ဗျားလို့အိုကြီးအိုမားနဲ့မနေ့ကတပတ်ကတင်မဲ့လူကမြန်ဟဲ့ခင်ဗျားတို့ကဘာမှမရှိဘဲနဲ့ခင်ဗျားသားဒီကောင်မလေးကိုခိုးတာတော့ပါလာတဲ့လုံဝင်တစားလေးကိုကျုပ်ကမြင်လို့ကျုပ်ကိုယ်တိုင်ဝင်ကားတော့ဖြီးလိုက်တာအခုကြည့်လားခင်ဗျားတမီးမထူတပြားတော့မရှိတော့ဘူးနားရငကဆိုလဲမရှိတော့ဘူးဟဲ့ခင်ဗျာခင်ဗျာပါတော့ရောက်ရဲရောက်သွားခြင်းလားဟဲ့လို့ကိုကြီးပေါ့ကြောက်ပြတူလူကြီးကြောက်ပြတူစီခင်ဗျာတူတို့လူတို့ဆက်ဆံပါခင်ဗျာကြာယူလာပတ်ဆက်900အဲ့ဒီပတ်ဆက်900အတော်အရောကြောက်လာဆက်တယ်ခင်ဗျာပြောခဲ့ပြီအဲ့ဒီတော့ကြောက်အလုံးလုံးနေတယ်ကြိုးစားနေတယ်ခင်ဗျာရှာတိုင်မုံလည်းမဟုတ်ညဝန်လည်းမဟုတ်ကြောက်ရှောင်နေတာလည်းမဟုတ်ဘယ်ပဲလိစားမှာလဲကွာမင်းတို့ကပိတ်တာနော်မင်းတို့ကပိတ်တာတို့ကြတော့လာတာအဲ့ဒီတော့အဲ့ဒီတော့ကြောက်ကြည့်ကြည့်လေလာလဲပေးမှာအေးရှင်းမှာခင်ဗျဒီလိုအော်ကြီးကျက်လာလို့ဆိုအကြောင်းမရှိခက်ပြန်တော့ပြန်တော့ကြာခွေးပေါ့လာပါလားပြန်မယ်ပြန်ရောက်မင်းလည်းကြက်ကောင်းပါဆက်စီဟာကောင်းလိုက်တာကွာလူလေးလူလေးအဖအဖမင်းလေးနဲ့ပြောစမ်းပါမင်းကစရပုံမလေးဘာမှမပြောပဲဘူးကွာသူ့ဝင်လာငါတော့အတူရောအရင်ရောအဘထက်မယ်အဘကျွန်တော်အဘရတာပတ်စံငါတော့နေတာတတ်ကြမပြမခင်တဘောအစုံမခင်အဘတော့မရှုံးလားအဘတော့ရှုံးတယ်ပြောလိုက်ဆောင်အဘတော့ရှုံးတယ်ပြောလိုက်ဆောင်ရှုံးတယ်ငါသားဝရှုံး
င်းနဲ့လောကကျင်းနဲ့တဲ့အဖေတန်တော်ကျင်းနဲ့တလောကလုံးတောင်းဘူးမှမလျှော့ရင်နေမလို့အဖေရောတကျင်းနဲ့မင်းကအခုဖြစ်တဲ့ကိစ္စနဲ့ပတ်သက်ပြီးဘာဆင်းနေလဲနော်ကျွန်မယူပြီးသားအတန်းနိုင်ဆုံးကိုလုံးကိုချိုးတာပြီးလုပ်မယ်နော်တိတ်တာအဖေစကားကိုလည်းနားထောင်ပါအကွေအကိုသိလိုက်မှမဖြစ်ပါဘူးအရင်စိုးရိမ်နေဆက်ချပါကွာနော်အားကြည့်တာတိတ်တယ်နော်ไอ้เจ้ามากกว่าไอ้เจ้าเมียกี้มาซื้อมากวะไอ้เจ้าไม่จี้บ่าวกว่ากูแท้โพสิกันสิแต่กระเดเลยอ่ะกูว่าสิหนูนี้สิรอกูยังจี้ล่ะกูว่าเลยฮะฮอกระเดเลยเปียวนี่แหละโหเป็นเนี่ยเมนูตุ๊กนี่แหละรู้ทันล่ะมั้ยเนี่ยพอซะล่ะมันจานี่สิเล่นมาตุ๊กอ่ะมาบ่หรอกเจอได้บ่ဘယ်ကောင်ကြီးချိန်မှာတွေ့ရတော့မယ်တဲ့သိဟမ်ဘယ်ကိုဘူးကိုဘာလို့မပြောရလဲညီမလေအခုညီမအရင်တော့ပြောတဲ့မဟုတ်တော့ဘူးနှစ်ယောက်ဖြစ်နေပြီဘာမှမပြောပါလားဘာကိုရဲ့ဟုတ်တယ်ညီမရဲ့ကိုဘာလို့မပြောရလဲကိုညီမအရေးကြီးတဲ့ပါတော်ကိုပြောချင်ရှိရဲ့။ပါမင်းကြီးဆရာညီမရဲ့။ကိုယ်လည်းညီမကိုချစ်တယ်။ညီမလည်းကိုယ်ချစ်တယ်။အားလုံးလည်း။အဲဆိုရင်အကြက်မွေးဖွားလာမယ်။ကိုယ်ရင်တည်းတည်းအတွက်ညီမတို့ဘာလို့ကိုယ်ချင်းချင်းထားလို့ဒီလိုကိုယ်လိုချင်နေလဲ။ကိုယ်ချင်းလေ။ပါမုန်းအားလုံးကိုအစစ်ပြေအောင်အစ်ကိုကိုကြိုးစားမယ်နော်ဘာမှအားမငယ်တော့ဘူးမှန်တယ်နော်ဒီမှာတော့ကိုရှိနေတယ်ဆိုပြီးရမယ်နော်ဒါလည်းကိုလောလောကိုပြင်ခဏတော့နိုင်အောင်ဟင်းပြေတော့အောင်လို့လဲကိုရဲ့ခဏလေးပြင်ပြန်လာကြမယ်နော်အဝေးစားလေးခဏလေးခဏလေးကိုမကြုံလားရှုံးမှာလေကိုရဲ့ဒါမှတယောက်တည်းကိုမရှိတော့နေတတ်တကယ်လားမကြောက်ပါအနေဆုံးပြန်လာကြမယ်နော်အဲ့ဒီတော့လေခွန့်လို့ပါရပါလေဗျာခွန့်လို့ပါရပါလေသမီးလေးသမီးသားသမီးလေးလာခပိကားပါ
ตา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 
نيزي لاسي مي بي لي لا يا لا كوا ما يدي لك مي ني سلو نا لي جوا ما ميلا ما بيا ناي مو اكو تمي دوخا يودو ما سولو نا مي مي سي بي لا تو بخيلي لا كلا يا بي كوا كلا يا ကွာမင်းကတော့ထဲတော်တွေတခုတော့လုပ်ပြပါလားလုပ်လို့ရပါတယ်ကွာအဲ့ဒါမင်းကတော့ထဲတော်တွေတခုတော့လုပ်ပြပါလားလုပ်လို့ရပါတယ်ကွာဟိုအဖကခွင့်ပြုပါမှာကွာလူတွေအဖကတော့ပြောရရင်တော့အခုချိန်မှာ
လူလေးဘယ်ကိုမှမသွားစီချင်ဘူးအထူးသဖြင့်တော့သမီးစီကိုပေါ့ဟင်းမင်းတရားပြောက်မှာသွားတယ်မသွားဘူးစဉ်းစားကြတာဒီကောင်ကကျွန်တော်ခွင့်ပြုပါပါရဲ့ကျွန်တော်မိမကိုကျွန်တော်အရင်တွေ့ကျင်တယ်နောက်ပြီးအတိအကအရေးကြီးတာသူ့နေထိုင်ကောင်းလားဆိုတော့ကျွန်တော်သိကျင်တယ်ကျွန်တော်ပေါ့အထင်မှားမြင်မှားဖြစ်နေမလားဆိုတော့လည်းကျွန်တော်တွေးစီစိုးရိမ်နေတယ်ဒီကောင်ကျွန်တော်ခွင့်ပြုပါပါရဲ့နော်ဘာသာဘောပေါ့ပါလေလူလေးစိတ်သွားတယ်နဲ့ဆန္ဒရှိရဲ့ဆိုရင်လည်းသွားရပေါ့ဒါနဲ့လူလေးကိုအပသတိပေးတယ်အခုဖြစ်ရတဲ့နဲ့နောက်ဖြစ်လာမဲ့အဖြစ်အပျက်တွေကိုအပသုံးတတ်တဲ့အခါမှာလူလေးနေနဲ့သိခံခွင့်လွှားမယ်သိရှိရှိထားဖို့တော့ဇူလိမ့်မယ်ကွယ်သိကြပါပါအဖခွင့်ပြုတယ်ဆိုရင်အကျန်တော့တရှာနိုင်မယ်နော်ခဏလေးဆုံးကြည့်ပါတကယ်ကြည့်ရင်းနေလေးလောက်ကတော့ရကျွန်တော်မျိုးတော်မလို့ဟာဒီလိုဝေဝမှာခြေတော့ခံရလဲဆိုတော့ငါကသာကြည့်ရဒီပုံစံမျိုးမျိုးတော်မလို့ဖြစ်ပါမယ်ဟုတ်သားပဲဟဲ့ဒီချိန်တော့ကတရားတက်တာမှသွားပါလားဟဲ့မျိုးဝေးပဲနင်ဘလူးသွားမှလည်းဟဲ့ဖြစ်ပါတယ်မမော်ပါဘူးကျွန်တော်အရင်တွေ့ချင်းနေကျွန်တော်တန်ရောက်ကျွန်တော်အားတက်ပြီကျွန်တော်သွားမယ်ကျွန်တော်ခွင့်ပြုနေအော်ပါရဲ့လားပါရဲ့သမီးတို့ကျောင်းမရောက်ခင်ဆက်တယ်ဘူးခုမှသာသမီးရောက်ကြနေမင်းရခွဲတော့မဟုတ်ဘူးတော့အဲ့ဒီအကောင်ကလေသမီးကိုပြစ်ထားခဲ့တာတော့မှာလေမင်းဘာလာလောက်တာဟမ်မင်းဘာလာလောက်တာလဲကျွန်တော်ခင်ဗျားတက်နေတွေ့ခြင်းလို့ဘာခင်ဗျားတက်နေတွေ့ခြင်းလို့မင်းမပြောရတဲ့ကွာမင်းငါသမီးကိုနှိမ့်စေလို့မပြီးအောင်ဟမ်ဘာထပ်ပြီးဒုက္ခပေးအောင်မှာတော့ဟမ်မင်းလူကမွေးရဟုတ်ကဲ့လားကွာလူကမွေးရဟုတ်ကဲ့လားကျွန်တော်ခင်ဗျားတော်တကယ်ချစ်တာပါကျွန်တော်လူကမွေးရသူတက်ပါဦးလေမင်းလူကမွေးရဆိုရင်ငါသမီးကိုလူလူထားပါလားကွာလူလူထားတယ်လေလူလူထားနိုင်ရတယ်ခုတော့ကြည့်သမောလာတမင်းလေးတော့ကပင်လေဝေးလေရပြီအဲ့ဒါမိတ်တော်ဝမိတ်တော်ကျွန်တော်ရှင်းတော့နားတော့မရှိဘူးဘာမှတရားမမေ့ရသိမှာမဟုတ်ဘူးမင်းကမကြည့်နေမကူထွက်သွားပါအဲ့ဟိုကျွန်တော်ရှင်းတော့နားတော့ကြောက်တော့ဩမလွတ်လားပါဘူးမင်းချက်နဲ့ပါတဲ့ငါသမီးကိုချစ်တယ်မင်းချစ်တဲ့ဥစ္စာငါတို့စည်းစိမ်ဥစ္စာကိုမင်းအပန်းစည်းစိမ်လို့လားဟိုမဟုတ်တော့အဲ့တော့ကျွန်တော်ထင်တော့ကျိုးကျင်းလိုက်တယ်မြစ်သားစီကလည်းအိုးကျိုးစီမကြောက်တယ်ချစ်မချားကြည့်ဘူးကွာမင်းခုချက်သွားပါတော့အေးအေးကထမ်းသွားလားဟုတ်ပါလားဒေါ်လာချင်းအောင်လို့ဒုက္ခရောက်ကုန်ပြီနော်မင်းသွားတော့သူ့မို့ကျွန်တော်ရှင်းတော့တော့တော့မရှင်းပြနဲ့ကွာမရှင်းပြဟုတ်ကဲ့ချက်စင်မကြည့်ရဒုက္ခရတယ်ဒုက္ခမှာသွား
ตัวนั้นโซนนี่แหละจนเราตะคุบเจอแก่ๆอ๋อไม่ใช่หรอกว่ะจนเราคิดว่าจนเราชินเนี่ยอะไรเนี่ยจนเราคิดว่าเสร็จแล้วจนเราจะเช็คกันอ่ะจนเรารู้เสียแล้วนะจนเราใส่ได้ไม่ต้องเอาไปเองจนเราอยู่เนี่ยจนเราไม่เจอกันแล้วไม่เอาลูกเราเจอกันลูกจะรักกันไหมล่ะ ไม่รู้ที่ท่านชิลล่าค่ะเกิดอะไรขึ้นพากิสานชิลล์พากิสานชิลล์มาเลยนี่คุยเสียกันเลยแต่ไม่ได้รู้ว่าเหตุใดมันเกิดขึ้นเลยเด้อจ้าเหตุใดพาตั้งแต่มาแล้วไม่มาเลยการเดียร์ไอ้ต้นจักรกูเองจีโน่เลี้ยงสัตว์มูสีอยู่แล้วบ่อ๋อเดี๋ยวพ่อมาเลยนี่ทุกอย่างอยู่ท่าเลยตัวยังเป็นสไนเปอร์ จะมาเจ้าหน่ะมามาตีตรงเลยจ้ามามาตัวปีเดียวจีโน่จุ้ยเอาซ่าเนี่ยแหละเพราะว่ามามาเสียชีวิตแล้วไปสั่นเนี่ยจีโน่มันเลยหรอจีโน่ตายเนี่ยจีโน่แกไม่ชีวิตเลยมามาเนี่ยมันไม่รู้นะตุ๊กเตี๋ยวทารางห้าเรามาแล้วเชื่อเชื่อตัวตุ๊กเตี๋ยวสั่นเลยตุ๊กเตี๋ยวสั่นเนาะมาต่อไปเลย ไอ้กระดิ่งมองท้องได้เปียดอ่ะคุณเนี่ยพร้อมใจอ่ะไอ้งูไอ้งูท้องได้ก็ตัวยิ่งรับเปลี่ยนสักดอกไอ้มองอะไรอยู่เพื่ออะไรยังว่าชิคๆขึ้นเนี่ยเนี่ยจะรับบอกว่าน่ารู้แล้วเจ้าบอกว่ากูยิ่งมาบอกว่าน้องกูยิ่งมาบอกเขาบอกเดี๋ยวชีวิตเดี๋ยวมันเออเจ้าก็อยู่ ตาไว้ก่อนตาไว้ตาเนาะมาตาบุรีก็มาเดี๋ยวไปเลยจ้าเบ้พูดดีกูยากูมีเงี้ยกูเปลี่ยนทุเรศตัวเลยเฮ้ยจ่ายไปก็ไม่ได้กูยากูอยากพูดใจไม่ใจไม่รู้ดอกกูว่าเขาเก่ง บอกว่าเรื่องของเพื่อนเราช่วงนี้ดีกว่าอ่ะกูอยู่สามเมื่อตัวยิ่งโอ้บอกว่าเรื่องของทุกเรื่องอ่ะที่ของพี่เรื่องกูอยากกูยิ่งบอกกูอยากอ่ะเรากูอยากกูยิ่งกูยิ่งใจอะไรแต่โอ้ยเฮ้ยเขาจะน่าจะมีชีวิตด้วยเราเลย
မယုံလို့ရှိရင်ဒီလိုလူဆုံးနဲ့ရှင်းလို့ရတယ်ဟာကျေးဇူးပဲကိုပြေနော်ကျေးဇူးပဲကျေးဇူးပဲဟုတ်ပြီကိုကျွန်တော်သွားကြရစီလို့သွားလိုက်မလားဘူးခွင့်ပြုပါဦးအေးကောင်းမေးရရှိတယ်။ထိုင်မောင်းအကိုကြီးညီမလေးကိုအကောင်တခုမေးမယ်။မမှန်ဖြေတော့ထုံးတိုက်ကအကိုကြီးကိုပေးရမယ်ငွေအတော်အရင်ရောမပေးနိုင်လို့အကိုကြီးကဟိုတိုင်းနဲ့ဒီတိုင်းနဲ့လုံးနေတော့ညီမလေးကထုံးတိုက်ကိုအတူအရင်ဆုံးပေးဖို့ငွေအဲ့ဒါပေးလိုက်တယ်ဆိုဘူးကြရလဲကိုကြီးဟာဘယ်သူပြောမှာတော့ခုရတယ်ကိုပြေလာပြောသွားတယ်ကိုပြေဟုတ်တယ်အကိုကြီးရယ်ကိုပြေဆိုရတူပါလေသူကောင်းစားဖို့အတွက်သူ့အတွက်အကျိုးမြတ်ရှိမယ်ဆိုရင်တရွာလုံးမပြောနဲ့တကွာလုံးတော့မြှို့ချပြမယ်လူကိုကြီးရယ်အကိုကြီးညီမလေးရောအကိုကြီးရယ်ညီမအရင်မှာကိုကြီးရယ်ညီမလေးပြောရတာကိုယုံလားဟုတ်ပါရဲ့ညီမလေးကအူကြီးရဲ့ညီမအရင်းပါပဲဒါနဲ့ဒီကိုကြီးကလည်းသူကောင်းသားမယ်သူကြိုးရှိမယ်ဆိုရင်ဘာမဆိုလို့မဲ့အကောင်ပဲဟင်းဒါဆိုညီမလေးကိုဒီဖုန်းထက်ကိုမပေးတော့မဟုတ်ဘူးနော်မပေးပါဘူးကိုကြီးရဲ့ညီမလေးပြောတာကရုံမအောင်ဒါဆိုတော့လုဆန်ရှိရသွားလို့တော့တော့ဟုတ်ဟုတ်တယ်ဒီဘာလို့ဆန်ရှိလဲဒါဆိုမင်းတော့
جو تيجي موني نار نياني دائما كنارو شدة جو تاومي تاومي واحد اثنين ثلاثة أربعة شنو هذا؟ موي موي يوه ကိုကြီးပေါ်စီကချေထားတယ်မို့အတော်အရင်ပြန်မဆန်းနိုင်လို့မင်းစကားဝါစီမှာလေပတ်ချွန်းနဲ့ချက်လုပ်ပြီးတော့ရလာတယ်ကိုလည်းမင်းပြန်ဆက်လိုက်တယ်မလားဟဲ့ငါမင်းနေတယ်လေဟဲ့မင်းနေတယ်ကွာပြေးလိုက်လေမင်းဦးကြောင်ကြောင်မလုပ်နဲ့အဲမင်းကဖြေတယ်မဖြေနိုင်ဘူးမင်းတို့နဲ့လည်းမဆိုင်ဘာမဆန်းရမှာလဲကိုစကားဝါဆိုတာငါတို့ရဲ့ကိုကြီးပြရလေမိသားဖာသားပြည်ပြည်တောင်းပါကွာမင်းလို့သူများသားမျိ
ตุ๊ญาเป้ราอยู่จ้วยราซ้าสอดาแม่นเลยไผแม่เมนเอาลงมาไม่จ้องมาอูเมนเอาลงมากอกขึ้นอูเอาลงมาไหลอ่าทุ่นไหนก็ตะนี้จะปูซู้ล่ะเนาะบ่าจี้เด้อบ่าวอืมบ่าเลยตี้เด้ ตาเล็กดีเลยตะเมียตาเล็กเนี่ยจี้ล่ะดิเบลอกที่เอาคันซ้าเนี่ยได้สุดาอะบ้าสันดาลมิเลยเอ้าจังเบลัวเบลูซะเปล่าได้มั้ยสุดาก็อะบ้าสิ้นซ้าลงไม่ออกผิดนี่ล่ะตะมีสิ้นซ้าจี้เลยตูเอเมนตันชิดเนี่ยรู้ได้เมนเทย์เดียวก็ตูยาเกเรไอ้นี่เมนเทย์อ่ะกูหวนชื่อเลย นอกพี่တော့ตู้โบเป็ดไปแล้วตูนี่บาจะซื้อไล่ตัวอะคือตูคลีมวยเลยจ้าอยู่ถึงจ้าเลยผิวตะละเมดละสุดาอะพ่อรู้ไม่ติดเลยกายกายชินผิดเสร็จอะเผ่ลุกเด็ดเลยไม่ติดเอ้ยတော့ตะนี้ตะนี้ตาสิอย่าได้เลยบะหลอกที่จีกวยขันษาเนี่ยเลยสุดาอะพ่อรู้
တဘောပေါ်ပါဘူးတဘောပေါ်ပါရဲ့ဗျဒါပေမဲ့သူဒီတိုင်းနေဆိုရင်ပိုးစိုးပေါက်မှစိုးလို့ပါဟိုတမီးကအဖကိုရာလောက်တော့မဟုတ်ဘူးနော်သူ့ဘဝတစ်ချောင်းလုံးပြည်ပြည်ပေါက်မှစိုးရင်တော့မှာဒါနားလဲပါလေတမီးရဲ့စေတာကိုလည်းဒါလေးစားပါလေဆုံးသက်ဒီမူလာကြတယ်ဟဲ့ဒီနေ့ရပြစ်လာပြန်လို့ပြောတာငါ့ကိုပြောတာဟုတ်တယ်ကျွန်တော်ပါပြလို့မူရကျွန်တော်ပါပြလို့ရံပြစ်တယ်ဆိုတော့အပါကျွန်တော်တခါမမေးဘူးအပါကျွန်တော်မေးကျွန်တော်ဖြစ်တယ်ကျွန်တော်ဖြစ်ပါပါအခုငါမေးပြီဘင်းဖြစ်ကျွန်တော်ဘဝအစအလယ်အဆုံးအားလုံးပြည့်စုံအောင်လုပ်ခဲ့ရဲမော့သူ့ရဲ့အဖေတွေအမေတွေအခုကျွန်တော်ဝါရအောင်ပြည့်စုံသွားကျွန်တော်ဝါပြည့်စုံသွားပြီပါကျွန်တော်သိချစ်တဲ့ကျွန်တော်ရဲ့မိန်းမကျွန်တော်ကြောက်ခိုင်းတော့ကျွန်တော်ရှိရဖြစ်တဲ့တို့ကျွန်တော်တို့ကျွန်တော်လည်းအဲ့ဒါမသိဘူးကျွန်တော်တို့ရဲ့အတွက်ရှင်ကျွန်တော်ရှိတော့မိရဲ့တောင်းတောင်းနေတယ်အပါရဲ့ကျွန်တော်ရှိတော့မိရဲ့တောင်းတောင်းနေတယ်မင်းဒီလိုလုပ်နေလို့အဲ့ဒီမိရဲ့ငြိမ်းပါလားဟမ်你个好漂亮，刚才，对啊，没办法对，偷他呀嘛，压他呀嘛，你打他呀嘛，把他妈灭掉呗。哎，你把他妈灭掉，阿爸来不？没没嘛来不？没。没钱对，没钱那撇的，拉乌克里，哎呀，把他们骗上。别纠结，杀他呀没，偷他呀没，给抢他呀没。哎，你如果我哥心中有你了，哎，你把他们骗上对，但不是的，手机，民众太麻烦了。အပါပြောတဲ့စကားကြီးမင်းသိကြရလားထောက်မင်းသိတဲ့လူတွေနဲ့ဘဝတည်းကိုမင်းဖန်တီးရမယ်မင်းစားနဲ့မရဟာမင်းရဲ့ပိုင်ဆိုင်မှုအတိုင်းမူလအခြေအနေတိုင်းပြန်ရောက်မိသားစုပျော်ပျော်ပါပါနေခြင်းလားနေခြင်းရဲ့မင်းဘဝတစ်ခုလုံးကိုပြောင်းလဲပြီးဟုတ်ပြီလားအပေါကျွန်တော်ဘဝကိုကျုပ်ရင်ပြောင်းလဲနိုင်တယ်ကျွန်တော်ချစ်ရကျွန်တော်မိန်းမကျွန်တော်ရှင်မလေးတွေနဲ့ကျွန်တော်အတူပြန်နေရမှာဟဲ့လားပါဒီမှာအဖပြောပြီးပြီပဲလူလေးစိတ်ချမ်းသာတဲ့အဖြစ်ကိုရောက်လာဟုတ်တယ်ထွန်းတိုင်းမင်းဘဝရဲ့အစလေဆုံးငါတို့အားပေးနေမှာပါမင်းအဖပြောတဲ့အတိုင်းနားထောင်လိုက်စမ်းပါဟုတ်တယ်ထွန်းတိုင်ရဲ့အဖပြောတဲ့စကားကိုနားထောင်မင်းစိုးစားစမ်းပါဟာငါတို့လည်းအားပေးမယ်တရွာလုံးကလည်းအားပေးမယ်ဟာတနေ့ကျရင်တို့မိသားစုကြံစည်သွားမှာပေါ့ဟဲ့ဒီလေငါတို့ရွာဖျောက်ဝဲနေပြီနော်နေပြီပါအဲ့ဒီမှာလက်ဝိအလံလူပွဲရှိတယ်အဲ့ဒီအလံဟာငါသားဆိုဖြစ်ရမယ်爸爸过去呀，那现在好的，我说阿斌妹，你哎，两下有啥嘛嘿？好的，周大爷，周大爷啥嘛哈？我说这边的话，那边嘛是，那边嘛阿斌妹哈，那周大爷呢？
Let's go!